ວັດດີຄັບ ເຮົາມາດູຂັ້ນຕອນຕອນທີໜຶ່ງ ຕອນທຳຊຸມໄກ່ນະຄັບ. ຕອນທີໜຶ່ງ ເຮົາຈະຂຶ້ນຫົວຊຸມໃຫ້ດູ ຊຸມໄກ່ ຊຸມໄກ່. ອັນຍາວນີ້ເທົ່າໃດ? ຍາວນີ້ປະມານເມັດໜຶ່ງບໍ່? ເມັດ 20. ຄວາມຍາວນີ້ປະມານເມັດ 20 ນະຄັບ ປະມານເມັດ 20 ແລ້ວກໍມ້ວນເລີຍຄັບ ມ້ວນ ມ້ວນ ມ້ວນໄປເລີຍ ໃຫ້ເປັນວົງກົມ. ມ້ວນເປັນວົງກົມ ແລ້ວມັນຈະໄດ້ປະມານຈັກເຊັນ? ດຽວມ້ວນເສັດກ່ອນຈະວັດໃຫ້ດູນະຄັບ. ໂອ້ຍ ກິນ ກິນ ພວກນ້ອງແລ່ນໄປແລ່ນມາ ນີ້ລົດໄປຊົນລ່າຫັ້ນນະ ວິ່ງໄປທຳໄມ? ມານີ້ ມານີ້ ເຫັນໄມ ເຍອະແຍະເລີຍ. ໂອ້ ນ້ອຍກວ່າເກົ່າອີກ. ມ້ວນ ມ້ວນໄປໂລດຄັບ ມ້ວນວ່າແຕ່ມັນເປັນວົງກົມເນາະ. 19. ປະມານ 19 ຫຼື 20 ປະມານ 19 20 ມັນຈະໄດ້ປະມານ 20 ຫົວ ຫົວຊຸມແຕ່ລະອັນ ແຕ່ລະຂະໜາດມັນຈະປະມານ 19 ຄືກັນ ປະມານ 19 19 20 ແລ້ວແຕ່ຂະໜາດ. ອັນນີ້ຂະໜາດໃດນີ້? ເມັດ 20 ອັນນີ້. ອັນນີ້ຂະໜາດກາງບໍ່? ກາງ. ຊຸມຂະໜາດກາງຄັບນີ້ ຂະໜາດກາງມັນຈະປະມານ 19 20 18. ອັນນີ້ຂຶ້ນການທຳຫົວ ຂັ້ນຕອນ ອັນນີ້ຂັ້ນຕອນ ອັນນີ້ໄມ້ຫຍັງ ເຂົາເອີ້ນໄມ້ຫຍັງ? ຈັກເມັດ? ເມັດ 20 ໂອ້ ເມັດ 20 ນະ. ປະມານເມັດ 20 ປະມານເມັດ 20. 2 ເມັດແນ່ 2 ເມັດ 20 ເນາະ ເມື່ອກີ້ນີ້. 2 ເມັດ 20. 2 ເມັດ 20 ນີ້ ສອດໄປເລີຍຄັບ ສະຫຼັບໄປເລື້ອຍໆ. ມັນຊິໃຊ້ປະມານຈັກເຊັນໂຕນີ້? 10 ເຊັນ. ໃຊ້ 10 ເຊັນ. ເອີ 10 ເຊັນນັ້ນລະ 10 ເຊັນ. ໂອ້ຍ ຊິໄດ້ອອກ ຕາມໄປດູເລີຍນີ້. ດຽວໃຜຢາກມາຝຶກທຳນະ ທີ່ບ້ານຕານຄັບ. ບ້ານຕານໝູ່ 7 ບອກແລ້ວ. ບ້ານຕານໝູ່ 7 ໝູ່ທີ 7 ບ້ານຕານນ້ອຍ. ລ້ຽວເຂົ້າມາແລ້ວເຫັນໂລດ ເຂົາເພິ່ນເຮັດຢູ່ໜ້າບ້ານຄູ່ມື້. ທັງທຳເອງ ທຳເອງ ຮັບດ້ວຍ ຂາຍດ້ວຍ ສົ່ງດ້ວຍຄັບ ເຖິງທີ່. 10 ເຊັນແລ້ວເດ້ນີ້. ອັນນີ້ 10 ເຊັນເຫຼີ? ເອີ ໜຶ່ງ ສອງ ສາມ ສີ່ ຫ້າ ຫົກ ເຈັດ ແປດ ເກົ້າ 10 ທີ 11 ກໍຄັດໄປເລີຍລະ ເວົ້າກັນເພື່ອຟັງ. ລຽງໄປ ລຽງໄປ 10 ເສັ້ນ ເສັ້ນທີ 11 ຄັດຂຶ້ນມານີ້ ສະຫຼັບກັນໄປ. ໂອ້ຍ ໃຫ້ ແປວ ເວົ້າພາສາບ້ານເຮົານີ້ແຫຼະ ສະຫຼັບກັນໄປໄທພ້ອມ. ຂັ້ນຕອນຕໍ່ໄປ ເອົາຂັ້ນຕອນຫົວຊຸມກ່ອນ ເອົາຕົວນີ້ກ່ອນ. ຢ່າຜ່າແຮງຫຼາຍ ມັນຈັງໄດຫູ ມັນເຈັບແຂ້ວ. ຫັ້ນ ມັນເປັນຂັ້ນຕອນຢູ່ໄດ໋ ຜ່າກໍຢ່າຜ່າແຮງຫຼາຍແລ້ວວ່າ ມັນເຈັບແຂ້ວ. ແກ່ນຂຸດໃສ່ຫຼຸມພຸ້ນ ຂຸດຫຼຸມ. ເອົາມານີ້ ມັນຈະບາດເທົ້ານີ້ນະ ມານັ່ງເກົ້າອີ້ຊິ ເອົາ ເອົານ້ອງ. ໝົດເນາະ ມີເສັ້ນລວມເທົ່າໃດລະນີ້? 27. ລວມທັງໝົດ 27 ເສັ້ນນະຄັບ ສະຫຼັບ ຂັດ ຂັດສະຫຼັບໄປເລື້ອຍໆ ປະມານ 27 ເສັ້ນຄັບ. ຂັ້ນຕອນການຂຶ້ນຫົວສຸມກໍເອົາໄວ້ແຄ່ນີ້ກ່ອນນະຄັບ ດຽວພົບກັນຕອນທີສອງ.